ມີດອັນນະ ມີດເຮ່ຍສອງເທື່ອລະຊຸດນີ້ ໂອ້ຍ. ຕອນນີ້ຄືກໍ່ໄຟຮຽບຮ້ອຍແລ້ວເນາະທຸກຄົນເນາະ ແລ້ວກະເພິ່ນກະເຮັດໄມ້ພາຍສຳລັບເຮົາເນາະ ໄດ້ຮຽບຮ້ອຍລະ. ອັນນີ້ກະຄືໄມ້ພາຍຈຳຮຽບຮ້ອຍເນາະ. ຄັນວ່າເອົາກະດາດຊາຍມາຂັດນີ້ ໂອ້ ມີກະດາດຊາຍໃສ່ງານຜ້າຢ່າງດຽວເນາະ. ໃຊ້ປາໂຕໃຫຍ່ເດີທຸກຄົນ ໄປກິນປາໂຕນ້ອຍເນາະ ກິນພໍອີ່ມເນາະ. ແລ້ວນີ້ເຮົາກະຊິກັບ ຮຽບຮ້ອຍທຸກຄົນເນາະ. ເຂົ້າ ເຂົາເອີ້ນວ່າເຂົ້າອັນນະ ໂຄດຊຽງໝ້ຽງ. ເບິ່ງກ່ອນ ຜູ້ໝັ້ນໃຈລະບາດນີ້ ຂໍເບິ່ງກ່ອນ. ໂອເຄ ມາ ສະບາຍດີທຸກຄົນ ສະບາຍດີຕອນແລງເນາະ ມາພົບພໍ້ກັບໂຕຍຄືເກົ່າເນາະທຸກຄົນ. ມື້ນີ້ນີ້ກະເຮົາຢູ່ທີ່ເຂື່ອນເນາະ ອັນນີ້ເທກທີສອງແລ້ວເດ້ ເທກທີໜຶ່ງເວົ້າໄປປະມານ 6 ນາທີນີ້ແຫຼະ ພີ່ເມກບອກວ່າລືມກົດວ່າຊັ້ນເດ. ຕອນນີ້ຄືສະຖານທີ່ເຮົາກະຄືໃກ້ຊິຄ່ຳແລ້ວທຸກຄົນ ແຕ່ວ່າເຮົາຊິປັກຫຼັກຢູ່ນີ້ເນາະ ບໍ່ໄດ້ໄກຈາກຈຸດທີ່ເຮົາມາເລີຍ ຢູ່ພຸ້ນເນາະ. ກະເຮົາມານີ້ກະມາໃສ່ເບັດຢູ່ໃກ້ໆບໍລິເວນນີ້ເນາະ ແຕ່ວ່າເບິ່ງ ລັກເບິ່ງອັນນະ ອ້າຍເກດໃນນູ ລາວເຮັດຫຍັງຫັ້ນ ດຽວເບິ່ງໜຶ່ງດູ ອ້າຍເກດເຮັດຫຍັງຫັ້ນ? ຄັນເບັດແລ້ວເນາະ. ຮະ? ຄັນເບັດ. ອ່ະ ຝາກ ບໍ່ເອົາແລ້ວ. ບໍ່ເອົາແລ້ວຫວາ? ບໍ່ເອົາລະ. ໝົດປະໂຫຍດລະ. ເອີ ໝົດປະໂຫຍດລະ. ອໍ ໂອເຄ ດຽວຊິເຮັດໄມ້ພາຍໃຫ້ເດີ. ເຮັດງາມໆໄປ. ງາມໆວ່າຊັ້ນເດ ໃສ່ຄືນດຽວໜຶ່ງ. ມື້ນີ້ນະທຸກຄົນເນາະ ຕອນນີ້ນີ້ໃກ້ຊິຄ່ຳແລ້ວ ເພາະມີພວກແມງວີແມງວັນບັກຫຼາຍໆ ທຸກຄົນມາຕອມ. ພວກແມງວີແຫຼະ ຫຼັກໆມັນມີໂຕວົວໂຕຄວາຍຢູ່ແຖວນີ້ເນາະ ມັນເລີຍແບບວ່າ ມັນຢູ່ໃກ້ນ້ຳແດ່ ກ່ອນມັນຫັ້ນ ມັນເລີຍຊິມີແບບມາຕອມເຮົາເນາະ. ຕອນນີ້ກະບ່ອນໃສ່ເບັດເຮົາກະຢູ່ນີ້ແຫຼະທຸກຄົນ ທີ່ຫຼຽວເຫັນເລີຍເນາະ. ເຮົາຢູ່ນີ້ແລ້ວກະຢູ່ລຸ່ມພຸ້ນອັນໜຶ່ງເນາະ ມັນຈຶ່ງບໍ່ໄດ້ໄປໄກວ່າຊັ້ນຊະ. ແຕ່ລະເທື່ອກວ່າຊິໄດ້ອອກໄປບໍ່ແມ່ນທຳມະດາເລີຍທຸກຄົນ. ຕອນນີ້ຢູ່ ອຸ້ຍ ປາປ້ອນ ປາກະສູບປະ ບາດເຮົາບໍ່ຢູ່ນີ້ຂຶ້ນດີຂະໜາດ. ມາຕອນເຮົາຕີໄປນີ້ງຽບກິບ. ຕອນນີ້ອ້າຍເກດກຳລັງເບິ່ງ ເຮັດເບັດໄປປັກຢູ່ຫັ້ນ. ເບັດກະແຕ່ອີ່ຕົນຂະໜາດ ຄັນວ່າເຮັດປານນີ້ນີ້ກະເອົາຄັນເບັດນ້ອງຢູທູບພຸ້ນຊະມາ ແຕ່ມັນພັດສັ້ນເນາະ. ອ່ະ ຈັ່ງໃດກະຈັ່ງແຫຼະທຸກຄົນ ມັນຫຼາຍອັນຢູ່ເນາະ ກະຖ້າເບິ່ງແຫຼະວ່າຊິໄດ້ບໍ່. ແຕ່ຕອນນີ້ພາລະກິດຂອງເຮົາກະຄືມາກໍ່ໄຟເນາະ ໂດຍທີ່ວ່າໂຕຍມາໃຊ້ອັນນີ້ເນາະ ໃຊ້ອັນນະ ເອົາໄມ້ຮອງກ່ອນ ເພາະວ່າຕອນນີ້ພື້ນມັນອັນນະ ມັນປຽກເນາະ. ແລ້ວກະສຳຄັນທີ່ສຸດກະຄືອັນນັ້ນເນາະ ເອົາມີດມາຊອຍໜ້ອຍໜຶ່ງ. ສຳຄັນທີ່ສຸດກະຄືຢູ່ນີ້ມັນໃກ້ເນາະ ກະລະ ແລ້ວກະອັນນີ້ເນາະ ຊອກໄມ້ແຫ້ງມາກ່ອນ ກ່ອນອື່ນເບິດເນາະ ຊິມາຊອຍໆໆ ນ້ອຍໆ ມັນຈຶ່ງສະບາຍເນາະ. ນີ້ ຊອຍໄປເລີຍ ໃຫ້ມັນ ບໍ່ໄດ້ເອົາແປກມາວ່າຊັ້ນຊະ. ຄັນເອົາແປກມາກະຄືຊິສະດວກຢູ່ ແຕ່ວ່າຄັນສະດວກຫຼາຍກະບໍ່ຄືມາປ່າດອກເນາະ. ໂຕຍມາເຮັດຢູ່ໃກ້ໆບໍລິເວນຖ້ຳເລີຍເນາະ. ມັນເປັນແບບວ່າ ມັນບໍ່ແມ່ນຖ້ຳດອກ ມັນເປັນຫີນທີ່ແບບວ່າ ຫີນມາບັງເຮົາຊື່ໆນະ. ເວລາຝົນຕົກເຮົາກະສາມາດຫຼົບຢູ່ນີ້ໄດ້ເນາະ ແລ້ວກະເຮົາກະປີ້ງປາປີ້ງຫຍັງກະໄດ້. ແຕ່ວ່າຕອນນີ້ຄືກໍ່ໄຟໄວ້ກ່ອນທຸກຄົນ ປາຍັງບໍ່ທັນມີເດີ. ຕອນນີ້ກໍ່ໄຟຖິ້ມໄວ້ກ່ອນເນາະ ມັນຍັງຫາກວ່າໃສ່ທຸກຄົນເອີຍ. ມັນໜ້າຈະຄ່ຳໆ ມັນໜ້າຈະມີໂອກາດໄດ້ຢູ່. ບໍ່ຮູ້ວ່າຊິມີກັບເຂົ້າບໍ່. ຄືມື້ນີ້ບໍ່ມີຫຍັງເລີຍຂອງແທ້ ບອກເລີຍ ບໍ່ມີຫຍັງກິນແທ້ໆ ແຫຼະມື້ນີ້ນີ້ ມີແຕ່ເຂົ້າເນາະທຸກຄົນ. ແຕ່ວ່າໂຕນີ້ຄັນວ່າບໍ່ມີກະຄືຊິເອົາແບບຜົງຊູລົດກັບເກືອ ຄຸກໆກັນ ແລ້ວກະເອົາເຂົ້າມາກິນກັບ ຈົບເລີຍ. ພີ່ເມກໄດ້ກິນຫຍັງ? ເຂົ້າ ກັບອະໄລ? ເກືອ. ແຕ່ຕອນນີ້ຄືກັບໄຟມີແຕ່ອັນດຽວນີ້ແຫຼະທຸກຄົນ. ຄັນວ່າມັນຕາຍກະຄືຈົບເນາະ. ຕອນນີ້ພະຍາຍາມໃຫ້ມັນຕິດໄຟ ແຕ່ບໍ່ຮູ້ຍາມໃດມັນຊິຕິດເນາະ. ຂໍລະຕິດຊະ ໃຫ້ເວລາມັນກ່ອນ. ແມງອັນນັ້ນກະຕອມຢູ່ເດ້ທຸກຄົນ. ນີ້ເລີ່ມຂຶ້ນລະ ເລີ່ມຂຶ້ນລະ. ແມງຫວີອະ ນີ້ແມງຫວີ. ແມ່ນ ແມງຫວີຫວີ. ຄັນເຮົາຕັ້ງແລ້ວມັນມັກດັບນະ ຄັນບໍ່ດັບກະຄືໄດ້. ໂອ້ຍ ຕິດ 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 ພີ່ຕິດ. ກຳລັງຈະດັບແລ້ວ. ເອີ ຕິດຢູ່ ຕິດຢູ່. ຂັ້ນຕອນແລກນີ້ສຳຄັນແຮງທຸກຄົນ ຕ້ອງໄດ້ຄ່ອຍໆເອົາໄມ້ນ້ອຍໆອ່ອຍ. ແຕ່ທີ່ຈິງເຂົາເຈົ້າເຮັດແບບວ່າ ຄັນຕິດເອົາ 100% ລະແມ່ນ ເຮັດໄມ້ນ້ອຍໆ ເອົາສັບໆໆໆ ຝານໆ ພຸ້ນແຫຼະເນາະ ແລ້ວກະມາເຮັດອັນນີ້ມັນຈຶ່ງຊິຕິດໄວເນາະ. ແຕ່ອັນນີ້ເຮັດໄມ້ໃຫຍ່ ແຕ່ວ່າເປັນໄມ້ແຫ້ງເນາະ ແລ້ວກະເຮັດຢູ່ກັບ ຈົບເລີຍ. ຍັງບໍ່ຈົບເນາະ ດຽວໄຟຕິດລະຊິມາຖ່າຍທຸກຄົນເບິ່ງເນາະ. ຕອນນີ້ຄືຂໍພະຍາຍາມກໍ່ໄຟກ່ອນທຸກຄົນ ແລ້ວກະຊິເອົາໃຫ້ມັນລຸກໆ ແຮງໆ ໄປໄວ້ເລີຍ ເພາະວ່າໃຫ້ມັນເປັນຖ່ານເດີ. ໄປ ນີ້ທຸກຄົນ ຕອນນີ້ຄືກໍ່ໄຟໄປໄວ້ເນາະ ເຮັດອັນນີ້ແຫຼະ ເພາະວ່າຄັນເຮົາບໍ່ເຮັດຢູ່ໃກ້ໆ ໂຕນີ້ນີ້ ຝົນຕົກມານີ້ ເຮົາບໍ່ໄດ້ເຮັດຫຍັງເລີຍທຸກຄົນ. ເອົາແບບວ່າໃຫ້ຫີນໂຕນີ້ມາປິດມາບັງໃຫ້ເຮົາເນາະ. ແຕ່ຕອນນີ້ກໍຄືພາລະກິດກໍຄືຫາໄມ້ທ່ອນໃຫຍ່ໆ ເຖິງມັນຊິປຽກກໍບໍ່ເປັນຫຍັງ ເພາະວ່າມັນຖືກໄຟດຽວມັນກໍແຫ້ງເນາະ. ຄັນວ່າໄມ້ໂຕນ້ອຍມັນບໍ່ເປັນຖ່ານພີ່ເມກ ເຮົາຕ້ອງໄປຫາໄມ້ທີ່ມັນມີນ້ຳໜັກ. ໄປລຸຍຕອນນີ້ ຫາເກັບຟືນ. ໂຕນີ້ກໍໄດ້ຄືກັນ. ດຽວໄປຫາເກັບຟືນກ່ອນເນາະທຸກຄົນ ເພາະວ່າຍັງຫຼາຍທ່ອນຢູ່ ແຕ່ແທ້ຢາກໄດ້ໂຕມັນແຫ້ງໆ ແຫຼະ ແຕ່ມັນຄືຊິບໍ່ມີເນາະຍາມນີ້ ມີມັນກໍຢູ່ໄກ ຢູ່ແຖວກາງນ້ຳພຸ້ນຄັກຢູ່. ແບບນີ້ນີ້ເກັບໄດ້ເບິດເນາະ. ຕານີ້ລັອກແລັກ ບໍ່ແມ່ນຫາຫຍັງນີ້ ຫາແຕ່ຟືນເນາະ. ຈະໃຫ້ມາຟັນເອົາໄມ້ທີ່ວ່າຊີ້ປ່ອງແບບນັ້ນ ມັນຊິຮ້ອນໄວເນາະ. ຕອນນີ້ຄືໄຟກຳລັງຊິລຸກແລ້ວນະທຸກຄົນ ບໍ່ແມ່ນຊິແລ້ວ ມັນລຸກແລ້ວເນາະ ແຕ່ວ່າມັນຍັງບໍ່ມີຖ່ານ. ນີ້ໃສ່ເຂົ້າໄປເລີຍ ຕອນໄຟມັນຮ້ອນໆ ນີ້ ຄັນວ່າໄຟມັນບໍ່ຮ້ອນ ເອົາໃສ່ເລີຍພີ່ ໃສ່ໝົດເລີຍ. ຄັນວ່າໄຟມັນບໍ່ຮ້ອນນີ້ ມັນຊິບໍ່ລຸກເນາະ. ຕອນໄຟມັນລຸກໆ ມັນຮີບໃສ່ ເພາະວ່າໄມ້ເຮົາມັນປຽກ ອາໄສໄມ້ ອາໄສໄຟໃຫ້ມັນເຮັດໃຫ້ມັນແຫ້ງເນາະ ແລ້ວກະເຮົາຊິໄດ້ຖ່ານ ໜ້າຈະໄດ້ແລ້ວແຫຼະຖ່ານສ່ຳມັນ. ນີ້ເຫັນບໍ່ ງຽບບໍ່ ແມງຫວີ່. ເຮົາກໍຢູ່ແຖວນີ້ບັດນີ້ ຢູ່ກ້ອງຄວັນນີ້. ແຕ່ວ່າມັນຍັງນຳລົງມາຢູ່. ເຮົາກໍດົມຄວັນໄປ. ເວລາເຮົາຢູ່ນີ້ມັນນຳມາ ດຽວມັນເຈີຄວັນມັນກໍໜີ. ເອົາພີ່ເມກມາທໍລະມານ. ໂອ້ ພິລຶກເນາະ ອັນຊູມອັນໄອໂຟນນີ້ເນາະ. ປືດ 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 ພີ້ນະ. ໂອ້ ພໍ່ແມ່ພີ່ນ້ອງເບິ່ງເດີ ເຮົາມາແຕ່ໃສເດີ ເຮົາມາແຕ່ພຸ້ນນະ ພຸ້ນ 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 ພຸ້ນນະ. ນີ້ແຫຼະບ່ອນທີ່ເຮົາມາ ນີ້ຍັງເຫັນລົດຢູ່ ເຫັນຂາວໆບໍ່ທຸກຄົນ ທາງກາງຫັ້ນນະ. ໂອ້ຍ ໝອກຄວັນຕອນນີ້. ອ້າວ ເອົາ ເມກບັງ ເຫັນທາງກາງບໍ່ທຸກຄົນ ລະຫວ່າງອັນນ່າ ຕົ້ນໄມ້ຫັ້ນນະ ອັນນັ້ນແຫຼະ ລົດເຮົາຈອດຢູ່ຫັ້ນແຫຼະ. ປາດໂທ້ ພິລຶກເນາະ ມີກ້ອງອັນນີ້ໂຊອີກ. ອາໂກ້ຍ ທຸກຄົນ ເບິ່ງ ເບິ່ງຄວາມວ່າໄກນະ. ຟູ ປາດໂທ້ ຂອງແທ້ ເບິ່ງ ເບິ່ງເດີ ເບິ່ງໄອ້ເກດເດີທຸກຄົນ. ນີ້ ນີ້ ກຳລັງເລາະໃສ່ເບັດຢູ່ເນາະ ແຕ່ວ່າເບິ່ງໄລຍະໄກແບບຊູມເຈົ້າຈຳເດີທຸກຄົນເດີ ເບິ່ງຈັກຊູມຈຳ ສາມ ສອງ ໜຶ່ງ ຟືດ ພຸ້ນນະ. ອາໂກ້ຍ ອ່ະ ປ່ຽນກັນໃສ່ພີ່ເມກເອີຍ ປ່ຽນກັນເຖາະ. 50,000. ຮະ ໄດ້ 50,000 ກໍໄດ້ ໂທລະສັບນ້ອງຊື້ 55,000 5,000 ແຖມເລີຍ. ຈ່າຍຈັກ 20,000 ກ່ອນກໍໄດ້ຫວາ. ໂອ້ຍ ຊື້ໃໝ່ໄປເລີຍ ນີ້ມັນເປັນມືສອງໄປແລ້ວ. ໄມ່ເປັນໄລ ຊອບມືສອງ ເວົ້າຫຍອກ ຊິໃຊ້ ມີແຕ່ ໄດ້ຂອງດີນະ ມີໂອກາດຢາກໄດ້ຢູ່ ແຕ່ວ່າຖ້າເບິ່ງກ່ອນ ເພາະວ່າໄອໂຟນໂຕນີ້ນີ້ກະ ມັນກະໃຊ້ງານມັນສົມບຸກສົມບັນເຕີບ ແຕ່ມັນກະໃຊ້ງານໄດ້ດີຢູ່. ຖ້າແບບມີໂອກາດດີໆ ພຸ້ນແຫຼະ ຈັ່ງຊິໄດ້ອີກເນາະ. ເບິ່ງໄອ້ເກດລາວເລາະໃສ່ເບັດອັນນີ້ນະທຸກຄົນ ເບັດໄມ້ເນາະ. ເພິ່ນກະມີໜ້າທີ່ກໍ່ໄຟຖ້າ ເພາະວ່າກະຊິເອົາປາໄອ້ເກດມາເຮັດເມນູມື້ແລງເນາະ. ແຕ່ວ່າເປົ້າໝາຍຂອງເຮົາກະຄືເຮົາຊິຫາປາໄດ້ບໍ່ເນາະ. ແຕ່ວ່າມັນກະຕ້ອງມີລະຫວາເນາະ. ພຸ້ນນະ ພຸ້ນນະ ຄວາມວ່າອັນເອົາປັກມັນກະຍັງບໍ່ພໍໃຈອີກເດ້ທຸກຄົນ. ເອົາປັກລ້າໆ ຍັງບໍ່ພໍໃຈເດ້ ເພາະວ່າເຮົາຕ້ອງຈັບເຫຍື່ອໄປຍັດໃສ່ກ້ອງຂອນໄມ້ເດ້ ແມ່ນບໍ່? ຢູ່ທາງໜ້າ ບໍລິເວນບ່ອນເຮົານັ່ງເລີຍທຸກຄົນ. ນີ້ ເອົາ ຖ່ານພໍແລ້ວ ຖ່ານພ້ອມແລ້ວເດີ ໄອ້ເກດເດີ. ຮະ? ໂອ້ ໃຫ້ໄອ້ເມກຊີມກ່ອນ. ຄັນໄອ້ເມກຊີມແລ້ວເນາະ ຊິຊີມນຳ. ຊີມໄໝພີ່? ເຂົາບອກວ່າເມນູໄສ້ເດືອນໄໝ? ຕອນນີ້ຄືກໍ່ໄຟລຽບຮ້ອຍແລ້ວນະທຸກຄົນເນາະ ແລ້ວກະໂຕຍກະເຮັດໄມ້ພາຍສຳລັບເຮົາເນາະ ໄດ້ລຽບຮ້ອຍລະ. ອັນນີ້ກະຄືໄມ້ພາຍຈຳເປັນເນາະ ແຕ່ວ່າໂຕຍບອກເລີຍວ່າໃຊ້ງານໄດ້ແທ້ເນາະ. ເຮັດແລ້ວນີ້ ຢາກເອົາໄປເຊືອນໄວ້ເດ້ນີ້. ຢ່າປະໝາດເດ້. ດຽວທີ່ໂຕຍຊິຫາໄມ້ມາເຮັດອັນນ່າ ດ້າມຫວີເຂົ້າໃຫ້ແມ່ຈັນດີກວ່າວ່າ ເພາະວ່າແມ່ຈັນນັ້ນຍັງບໍ່ມີດ້າມຫວີເຂົ້າຕອນນີ້. ທີ່ຈິງໂຕນີ້ນີ້ໄມ້ພໍດີຄັກເດ້ນີ້ ດ້າມຫວີເຂົ້ານີ້ ແຕ່ວ່າຄືຊິເຮັດບໍ່ໄດ້ລະ. ອັນນີ້ເອົາໄປເຮັດໄມ້ພາຍເນາະ ແຕ່ວ່າຊິໄປຫາໄມ້ແປ້ນໃສມາເຮັດອີກເນາະ. ຄັນວ່າເຮັດນີ້ກະເຮັດໄມ້ກະດ້າມຫວີເຂົ້າອີກເນາະ ເພາະວ່າມັນບໍ່ມີຕອນນີ້. ໄອ້ເກດ ໄດ້ເລື່ອງຢູ່ເດ້. ໂອ້ຍ ມັນໄມ້ສ່ຳນີ້ເດ້ຊັ້ນນະ. ຊ່ວຍໄດ້ເສຍໄດ້ນີ້ນະ. ຢ່າປະໝາດໄດ້ນີ້ນະນີ້. ນີ້ ເອົາ ໄດ້ເລື່ອງລະ ມີໄມ້ພາຍລະ. ດຽວຊິໄປຫານີ້ ດຽວຊິໄປຫາອັນນ່າ ຫາຫຍັງວະ ໄປຫາໄມ້ເຮັດໄມ້ຫວີເຂົ້າໃຫ້ແມ່ຈັນດີກວ່າຢູ່ລ້າໆເນາະ ເພາະວ່າແມ່ນບໍ່ມີແລ້ວຕອນນີ້. ສ່ຳຊາມັນຄ່ຳທຸກຄົນ ມັນຄ່ຳແລ້ວປາຈັ່ງຊິກິນເຫຍື່ອເນາະ. ຈັກຊິໄປຫາໄມ້ໃສເນາະ. ຕອນນີ້ຄືໄມ້ກະກະປໍລໍແລ້ວເນາະ ເຫັນໄມ້ແຕ່ທາງລຸ່ມຫັ້ນແຫຼະ ໄມ້ດີໆແດ່ ແຕ່ວ່າມັນໄມ້ໃຫຍ່ໂພດເນາະ. ເບິດເລີຍເມື່ອກີ້ ກະຖາກໆໆໆ ລຳ ມີດເຂົ້າໄປໃນອັນນັ້ນເລີຍ ມີດທັງເຂົ້າໄປໃນອັນນ່າ ໝາກຫີນເລີຍເນາະ. ຄັນວ່າເອົາຮາກໂຕນີ້ມາເຮັດ ບໍ່ຮູ້ຊິເຮັດໄດ້ບໍ່. ໂອ້ ທີ່ຈິງໄມ້ກະເນື້ອດີຢູ່ເດ້. ດຽວຊິຕັດເອົາໄມ້ ເອົາຮາກໄມ້ນີ້ແຫຼະມາເຮັດເນາະ. ດຽວຊິຊອກຕັດກ່ອນ. ລຽບຮ້ອຍເນາະ. ຄັນວ່າເອົາກະດາດຊາຍມາຂັດນີ້ ໂທ້ ບໍ່ມີກະດາດຊາຍ ຊິງານພ້າຢ່າງດຽວເນາະ. ພີ່ເມກຄິດວ່າອະໄລເນຍ? ຄິດພາບບໍ່ອອກເລີຍ. ຮະ? ມັນຄືລາກໄມ້ທີ່ທຳມາເປັນ ຂຸດດິນ ຂຸດດິນ ນີ້ນະ ຊວກ ຊວກ ທີ່ທຳໄວ້ກິນໄດ້. ໂອ້ ທັບພີ ທັບພີ ອ່ະ ມັນກໍໃກ້ຄຽງຢູ່ດອກໄປ. ຕະຫຼິວ ຕະຫຼິວ ທີ່ຊາວເຂົ້າ ເຮັດຈາກຮາກໄມ້ນີ້ເລີຍເດ້ ວາງໆນີ້ມັນຫາຍເດ້. ທີ່ຊາວເຂົ້າໜຽວ ເອົາກະດາດຊາຍມາຂັດນີ້ພໍດີໄດ້ ແຕ່ວ່າມັນກະເອົາສ່ຳນີ້ແຫຼະ ເອົາຫຍັງຫຼາຍ ແນວຫວີເຂົ້າຊື່ໆ. ອັນເກົ່າແຮ່ງນ້ອຍກວ່ານີ້ອີກເນາະ ແຕ່ວ່າຊິເຮັດດ້າມໃຫ້ມັນນ້ອຍກວ່ານີ້ໜ້ອຍໜຶ່ງກ່ອນ. ແຕ່ວ່າດ້າມມັນ ແຕ່ວ່າມັນກະພໍດີກຳນັ້ນແຫຼະ ແຕ່ວ່ານີ້ ມັນກະຕໍ່ແຮງນັ້ນແຫຼະເນາະ ສ່ຳນີ້. ນີ້ ເຖິງຈະໄມ່ສວຍງາມ ແຕ່ເຮົາທຳມາດ້ວຍໃຈນະຄັບ. ຈັ່ງໃດ ລຸຍຕໍ່ ລຸຍຕໍ່. ມີດອັນນະ ມີດເຫ່ຍສອງເທື່ອລະ ຊຸດນີ້ ໂອ້ຍ ຄົມເບິດລະ. ຕອນນີ້ຄືແລ້ວແລ້ວແຫຼະເນາະ ເອົາແຕ່ໂທລະສັບຫັ້ນໄປ. ຊິບອກວິທີອັນນະ ພີ່ເມກກິນທີ່ແຊບທີ່ສຸດໃນປະເທດລາວ. ຮະ? ເຮັດແບບບາຍຕຸດ. ຊິບອກວິທີກິນເດີ ຊິບອກວິທີກິນແບບ ໂອ້ ສຸດແຊບໃນປະເທດລາວເລີຍ. ແບເຂົ້າກ່ອນ ບີບເຂົ້າໃຫ້ມັນເປັນແປນໆ ບີບ ບີບ ບີບໃຫ້ມັນເປັນແປນໆ ບີບ ວາງໄວ້ສອງມືແມ່ ວາງໄວ້ອັນໜຶ່ງນະ ອັນນັ້ນໃສ່ຖົງກາງເກງໄວ້ກ່ອນ. ບີບໃຫ້ມັນແບທີ່ສຸດ ໃຫ້ມັນຄ້າຍໆຄືແຜ່ນອັນນະ ແຜ່ນພິດຊານະ. ເອົາ ເຮັດໃຫ້ມັນຄືແຜ່ນພິດຊານະ. ໂອເຄ ເຮັດໃຫ້ມັນແຜ່ນຍາວໆແຫຼະ ບໍ່ໃຫ້ມັນກົມເດີ ໃຫ້ມັນແຜ່ນຍາວໆ ຍາວໆ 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 ບີບໂລດ ບີບໃຫ້ມັນບາງໆໂລດທາງກາງຫັ້ນນະ. ຫັ້ນລະ ຫັ້ນລະ ຫັ້ນລະ. ໂອເຄ ອັນທາງກາງບີບໃຫ້ ບີບຫຼາຍໆໂລດ ບີບແຮງໆໂລດທາງກາງຫັ້ນນະ. ໂອເຄ ໂອເຄ ແລ້ວກະເຮັດອັນນະ ເຮັດແບນຄືທ້ອງເຮືອ ທຳໃຫ້ເໝືອນທ້ອງເຮືອ. ກົງ ກົງຂຶ້ນ ກົງຂຶ້ນ ກົງຂຶ້ນ. ນີ້ເຫລອ? ໄມ່ ພີ່ກະຮຸບເຂົ້າໃຫ້ມັນເປັນອັນນີ້ນະ ມືຄື ມືນີ້ນະ. ນີ້ແຫຼະ ເອົາປາໃສ່ທາງກາງຫັ້ນບາດນີ້. ເອົາ ໝູນກ່ອນ ໝູນກ່ອນ. ຈັບປາໃສ່ ເອົານີ້ໃສ່ກໍໄດ້. ອັນນີ້ກໍຄື ໂອເຄ ເປັນສ່ວນໜຶ່ງທີ່ປາທີ່ເຮົາໄປ ໜີບ ໄປ ควງແຫມາເນາະ. ແມ່ນ ທີ່ນີ້ເຂົາຮຽກควງແຫ ແຕ່ວ່າ ຫວ່ານແຫກໍໄດ້ ควງແຫກໍໄດ້. ບີບຕຸດເລີຍ ສ່ຳຫັ້ນແຫຼະ. ແລ້ວແມ່ຂອງຕົວໂຍຍອະ ກໍເອົາໄປຕາກ ແລ້ວກໍໄປທຳ ໄປທອດກ່ອນປະ? ບໍ່ທອດ ຕາກຢູ່ເລີຍ ແລ້ວກໍຍ່າງ ໄປຍ່າງ ແລ້ວກໍເອົາມາຕຳ ຕຳມືນະ. ແມ່ນ ເປັນ ເຂົາຮຽກວ່າ ເໝືອນກັບພວກນ້ຳພລິກປາ ແມ່ນ ສະລິດ ນ້ຳພລິກປາອະໄລຢ່າງເງີ້ຍ ແມ່ນ ເປັນປົ່ນໆ ວ່າທຳ ນີ້ໃຊ້ຄົກຕຳ ນ້ຳພລິກປາແຫ້ງ ອະລ່ອຍມາກ. ແລ້ວໃສ່ອະໄລບ້າງ? ໃສ່ອະໄລບ້າງ? ເກືອ ກໍມີແຕ່ເກືອ ແປ້ງນົວ ແລ້ວກໍໝາກແຄນຫຍັງພວກນີ້ແຫຼະ ແລ້ວກໍມີຫຍັງອີກ ກະທຽມບໍ? ໝາກແຄນຄືອະໄລ? ໝາກແຄນໄງ. ໝາກແຄນຄືອະໄລ? ຊ່າງຊິວ່າຈັ່ງໃດ ໝາກແຄນຄືອະໄລ? ບໍ່ຊ່າງຊິຕອບເລີຍ. ກິນທີ່ມັນຊ່າໆ ກິນຊ່າໆ. ຢູ່ໄທເອີ້ນວ່າຫຍັງໃນໃບແບບນີ້? ເຂົ້າຍັດໄສ້ມັນ. ໂອ້ໂຫ ໄປຕໍ່ດີກວ່າ ໄປຢາມເບັດດີກວ່າ. ຢ່າງໜ້ອຍເຮົາກໍມີເຂົ້າຍັດໄສ້ກິນ. ໄດ້ເວລາແລ້ວເນາະທຸກຄົນ. ໄດ້ອັນນະ ອັນຫວີເຂົ້າໃຫ້ອູ່ຄຳອັນໜຶ່ງ ເພາະວ່າອູ່ຄຳເຮັດຫາກໍເຮັດເສຍຂອງໄອ້ນີ້ ເຮັດໃຫ້ຕັ້ງແຕ່ສະໄໝໄອ້ນີ້ຮຽນພຸ້ນນະ. ບໍ່ໄດ້ໃຊ້ແລ້ວບັດນີ້ ໄດ້ໃຊ້ຂອງຕົວໂຍຍແທນລະ. ໄປ ດຽວຂຶ້ນເຮືອກ່ອນ. ເບິ່ງຜົນງານໄມ້ພາຍ ໄປຂຶ້ນບ່ອນນີ້ແລ້ວຂ້ອຍ ປຽກເທື່ອກໍຈະຍັງຫາກໍແຫ້ງໜຶ່ງ. ສົ່ງປຽກຢູ່ ແຕ່ຫາກໍແຫ້ງ ມາຂຶ້ນນຳກັນກໍໄດ້ນະ. ເອົາ ເຈົ້າກໍປິ່ນຫາງມານີ້ແລ້ວກໍແລ້ວຕົວະ ຈັກໜ້ອຍກໍຊັດເຮືອຫົວໄປພຸ້ນຄືເກົ່າ. ໄອ້ເມກກໍມາຂຶ້ນນີ້ແລ້ວກໍແລ້ວຕົວະ. ເຮົາຈະຂຶ້ນກາງນະ. ຂຶ້ນລົດຊະນະ ເພາະວ່າມັນຄາຫາງ ບໍ່ເປັນຫຍັງດອກ. ນີ້ເບິ່ງໄມ້ພາຍ ພໍໄດ້ໃຊ້ຢູ່ເດີ. ນີ້ ປະດິດແລ້ວສອງອັນ ຄາຫາງ. ພີ່ເມກກໍດັນອອກແມ່ ໄມ້ດັນອອກໄປຂ້າງໜ້າ. ຢູ່ເລີຍ ຜັກເລີຍ ຜັກເລີຍ ຜັກໄປຂ້າງໜ້າ. ໂອເຄ ພີ່ເມກກໍຂຶ້ນຫັ້ນເລີຍກໍໄດ້. ໂອ້ ຍັງຄາຂຶ້ນ. ຍັງຄາ ເກີຍຕື່ນຕິ ຄາແທ້. ຂຶ້ນຕົວະ ເອົາ ຄ່ອຍໄປພຸ້ນຕົວະ. ຄາດີເດ້ ບ່ອນກິ່ງໄມ້ເດ້ ຊິອອກລະ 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 ຍັງໜ້ອຍດຽວ. ອອກລະ. ໄປຢາມເບັດຄັ້ງແລກນະທຸກຄົນເນາະ. ອັນນີ້ວິດີໂອນີ້ຖ່າຍຈາກໄອໂຟນ 17 ໂປຣແມັກ. ເອົາໄປໃສ່ຢາມນີ້ເລີຍ. ຄິດວ່າຕົວຄວາຍໄປນະ ກວນເບັດເຮົາລະ. ມັນລອຍຂ້າມນ້ຳນີ້ຫັ້ນ ປົກກະຕິມັນຢູ່ຟາກນີ້ນະ. ຮຽບຮ້ອຍເບັດເຮົາ ຮຽບຮ້ອຍ ບອກເລີຍ ຮຽບຮ້ອຍ. ຮີບເຮັດອັນນັ້ນແຫຼະ ຮີບມາເບິ່ງ ຢ້ານເບັດຂາດເດ້. ບັນໄລຂະໜາດຄວາຍຫັ້ນກໍໄດ້. ປົກກະຕິມັນຢູ່ຟາກນີ້ແມ່ນທຸກຄົນ ມັນລອຍຂ້າມນ້ຳເລີຍ. ເອົາ ແຕ່ມັນຊິໄປເນາະ ຕົວຄວາຍນີ້ກໍໄດ້. ບອກອີກເທື່ອໜຶ່ງເນາະທຸກຄົນເນາະ ວິດີໂອນີ້ຖ່າຍຈາກໄອໂຟນ 17 ໂປຣແມັກເນາະ 1 ເທຣາໄບ ແຕ່ບໍ່ແມ່ນສີສົ້ມເດີ. ຂັບເຮືອກ່ອນທຸກຄົນ ດຽວຂັບເຮືອໄປຢາມເບັດກ່ອນເນາະ ແລ້ວຈຶ່ງໄປເບິ່ງຕອນນັ້ນ ຢ້ານຕົວຄວາຍແບບພັງເບັດເຮົາລະ ເພາະວ່າຄັນພັງນີ້ກໍຈົບເລີຍເນາະ. ຕອນນັ້ນທຸກຄົນເຮົາຫຼົງເຂົ້າມານີ້ແຫຼະ ຕອນເຮົາກັບ ຕອນຫຼັງຈາກທີ່ແບບມານ້ຳເລິກຄັ້ງແລກເນາະ ພາກັນພາຍເຮືອ ພາຍໄປພາຍມາ ພາຍລຽບຫັ້ນແຫຼະ ບໍ່ຮອດນີ້ ອ້າວ ທາງຕັນ. ອອກມານີ້ ອ້ອມໄປນີ້ທຸກຄົນ ອ້ອມເຂົ້ານີ້ແຫຼະ ເຈີຂອນໄມ້ ຂອນໄມ້ນີ້ບໍ່ເຈີ. ໂອ້ຍ ຢ້ານຫຼົງທາງອີກ ໄປເຂົ້າໂຊກນັ້ນອີກເທື່ອໜຶ່ງ ເຂົ້າໂຊກນັ້ນບໍ່ພໍ ຢ້ານຫຼົງອີກ ອ້ອມໄປທາງຊ້າຍພຸ້ນເນາະ. ໄປເອົາໄປເອົາມາ ໄປຮອດ ແນມເຫັນອັນນັ້ນລະ ແນມເຫັນຄ້າຍທະຫານລະ ຈົບເລີຍ ຮອດລະ. ຕອນນີ້ຄືມາລຸ້ນນຳກັນເນາະທຸກຄົນເນາະ ວ່າຊິໄດ້ບໍ່. ຕອນນີ້ຄືເວລາ 6 ໂມງ 57 ນາທີເນາະ ກະເປັນຄັ້ງແລກວ່າຊັ້ນຊະ ທີ່ໂຕຍກະມາໃສ່ເບັດປານ້ອຍ ແຕ່ວ່າໃສ່ເບັດຜຽກແບບນີ້ເນາະ ເປັນຄັ້ງແລກອີ່ຫຼີ. ດຽວໃຫ້ອ້າຍເກດເພິ່ນນັ້ນນະ ມາທົດລອງເນາະທຸກຄົນ ວ່າມັນຊິລ່ອນບໍ່ເຫຍື່ອເຮົາ. ຄັນວ່າມັນລ່ອນກໍສະແດງວ່າມີປາກິນຢູ່ ຄັນວ່າມັນໄດ້ແຮງຮີເນາະທຸກຄົນ ປາ. ຄັນວ່າເຫຍື່ອຕົວໃດກໍຊື່ໆຢູ່ແລ້ວ ໂອ້ ສັນຍານທີ່ແບບວ່າ ກໍຢ່າມັນ ຄ່ຳແລ້ວຈຶ່ງມາຢາມໃໝ່ຊີ້ນະ. ເປັນຫຍັງ? ຮະ? ຕຳຫວາ? ໜ້ອຍ ໝາກຫີນຕິ ໄອ້ ເອົາ ຈັ່ງໃດກໍຈັ່ງແລ້ວທຸກຄົນ ຕອນນີ້ມັນຊິມືດແລ້ວເນາະ ແຕ່ວ່າ iPhone 17 Pro Max 1 ເທລະໄບ ເຮົາຍັງຖ່າຍຊັດແจ๋ວຢູ່ເນາະ ມັນໄດ້ ເອົາ ຄືລົງຄາວະ ນີ້ໃສ່ປຸບໄດ້ດຳປັບເລີຍ. ຫ່ວຍ ຫ່ວຍ ງຽບດົນແທ້. ຮະ ນຸ້ຍ ໄຟສາຍ ໄຟສາຍ ວ້າຍ ອັນນີ້ນ້ອງຈຸ່ມນ້ຳເລີຍ. ບໍ່ວ່າເຮົາຊິໝານປານນັ້ນ ເບິ່ງໆ ເນາະ ເອົາໄຟສາຍກ່ອນ. ຮະ ຕົວໃຫຍ່ບໍ່? ຮະ ເຮີ້ຍ ດຽວໆ ທຸກຄົນ ໃສ່ ເອົາ ເມກເອົາໄປ ເມກເອົາໄປ. ຍັງໄມ່ເຄີຍເຫັນອີກແລ້ວ ໄອ້ເມກ ໄອ້ເມກ ເອົາໄອ້ນີ້ໄປ. ປືດໂທ້ ແລ້ວຈະເອົາຂຶ້ນລະຫວາ ຫຼືຈັ່ງໃດຫັ້ນ? ເຮີ້ຍ ທຸກຄົນ ຄັ້ງແລກເດ້ນີ້ນະທຸກຄົນ ໜ້ອຍ ໄດ້ກິນເຂົ້າແລ້ວ. ເຮີ້ຍ ເອີຍ ຢ່າສູ່ປະໝາດ ພາຂີ້ໝ້ຽງເດີ. ພາຂີ້ໝ້ຽງເຖິງຊິຟັນບໍ່ຕາຍ ແຕ່ກໍເປັນບາດພະຍັກເດີ. ມັນກ່ຽວມາເກາະຢູ່ນີ້ເລີຍເວີຍ. ເອີ ປານນັ້ນວ່ານະ ນ້ຳຕື້ນຊິບໍ່ໄດ້ ໄດ້ປາກະສູບເລີຍ ຫຼັງແລກເລີຍທຸກຄົນ. ປາກະສູບ. ຢູ່ໄທປາກະສູບ ຢູ່ລາວປາສູດ. ໂອ້ຍ ຄືແບບໃດເກາະວັນນັ້ນກໍບໍ່ໄຫວເດ້. ເຮີ້ຍ ບໍ່ເກາະ ອັນນີ້ນ້ຳຕື້ນຊື່ໆ. ບໍ່ເປັນຫຍັງ ບໍ່ເປັນຫຍັງ ດຽວອັນນ່າ ຄັນວ່າມັນຕິດແທ້ໆນີ້ ຄັນວ່າມັນເກາະຢູ່ເລິກ ດຽວອັນນ່າ ຊິໃຫ້ໄອ້ເມກດຳຊ່ວຍ. ເອີ ເກັບ ຊ່ວຍເປັນກຳລັງໃຈໜ້ອຍ. ຢ່າປະໝາດເດີ. ໄຟສາຍໂຄມໃຫຍ່ເຮົາມີຢູ່ເນາະ ດຽວໄວ້ກາງຄືນເນາະ. ຕອນນີ້ມັນຊິມືດແລ້ວເດ້ທຸກຄົນ ຄືວ່າແຫຼະ ມັນ 6 ໂມງ 57 ມັນ 7 ໂມງແລ້ວທຸກຄົນ ມັນທຸ່ມໜຶ່ງລະ ແຕ່ວ່າຟ້າຍັງແຈ້ງ ເຮັດໃຫ້ເຮົາໄດ້ເບິ່ງວິວ ເບິ່ງບັນຍາກາດ ແລ້ວກະໄດ້ເບິ່ງວ່າເຮົາໝານປາຢູ່ເດີທຸກຄົນເດີ. ແນ່ ຢ່າງໜ້ອຍກໍບໍ່ກິນແຫ້ວເນາະ. ເປັນຫຍັງຕ້ອງກິນແຫ້ວ ພີ່ເມກເຄີຍຟັງໄໝ? ຕ້ອງກິນແຫ້ວເລື້ອຍມາ ຕ້ອງເສຍນ້ຳຕາ. ເອີຍ ຄິດວ່າມັນໄປເຄິ່ງເນາະ. ໜ້ອຍ ແມ່ນກໍບໍ່ເປັນຫຍັງ ບໍ່ເປັນຫຍັງ ຄະແນນໄດ້ລະແມ່ ເຮົາກໍພໍມີເຂົ້າກິນມື້ແລງນີ້ລະ. ກະໂພດມີດກະ ມີແຕ່ມີດໃຫຍ່ ອັນນີ້ອັນດຽວ ບໍ່ມີອັນໃດຄົວປາເລີຍ. ແຕ່ກະຢ່ານະທຸກຄົນ ຢ່າງໜ້ອຍເຮົາກໍມີສິດໄດ້ລຸ້ນລະເນາະ ລຸ້ນຕໍ່ໄປ ໄປ. ໂອ້ ປາກິນເລີຍ ຂໍຊື່ແລ້ວຫຼັງນີ້ ຂໍຈົນຊື່ທຸກຄົນເລີຍ. ເຮົາມາຊ້າເກີນໄປ ມັນຫຼຸດລະ. ມາຊ້າເກີນໄປ. ປາດຕິໂທ້ ວ່າກິນໄວປານນັ້ນ ໄອ້ເກດ. ພາດລະທຸກຄົນ ຫຼຸດໂຕໜຶ່ງລະ ຫຼຸດອັນນີ້ລະ ເພາະວ່າເຫຍື່ອລ່ອນອັນໜຶ່ງ ແລ້ວກະຫຼຸດອັນໜຶ່ງ ເພາະວ່າອັນເຮົາມາຊ້າເກີນໄປທຸກຄົນ. ຂໍຊື່ເລີຍຫາມັນ. ແລ້ວຊິເຮັດຫຍັງບາດນີ້ ປ່ຽນຂໍເລີຍ. ປ່ຽນຂໍໃໝ່ເລີຍ. ຂໍຈົນວ່າຊື່ທຸກຄົນເດ້ ແບບວ່າມັນກິນແລ້ວມັນດຶງຫຼາຍແລ້ວ ແບບມັນແພ້ແຮງປາເນາະ ແພ້ແຮງແລ້ວມັນຈົນຂໍຊື່ເນາະ. ບາດນີ້ໃສ່ຂໍທອງບາດນີ້ ທຳອິດແມ່ນຂໍອັນນັ້ນ ຂໍໄອ້ເກດຊື່ເນາະ. ຂໍຊອກຊື່ບໍ່ມີເລີຍ ຂໍກໍໄດ້. ອັນນີ້ຂໍທອງທຸກຄົນ ຕະຂໍທອງ ຢູ່ລອງຊານບໍ່ມີຂາຍເນາະ ຂອງແທ້ຢູ່ເດີ. ກຽມໄດ້ເປີດໄຟແລ້ວທຸກຄົນ ໂດຍກະເປັນໃນທ້າຍເນາະທຸກຄົນ ແຕ່ວ່າກະມີ ກະສະບາຍແລ້ວແຫຼະ. ໄປ ລຸຍຕໍ່ທຸກຄົນ ຍາມຄັນວ່າໄດ້ປາ ດຽວຕົວຊິມາຖ່າຍທຸກຄົນເບິ່ງເນາະ. ອືດໂທ້ 7 ໂມງແລ້ວທຸກຄົນເອີຍ ຖ່າຍຄລິບແຈ້ງຄັກເອົາແທ້ເອົາວ່າ ຕາຍ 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 ລໍຕາລໍໃຈແທ້ໆ ອັນນີ້ ທຽບກັນໄດ້ທຸກຄົນເດີ ເບິ່ງຈາກກ້ອງໂຕນີ້ ທີ່ທຸກຄົນເບິ່ງເນາະ ລະເບິ່ງຈາກກ້ອງຂອງໂຕ ເບິ່ງ ແຕ່ວ່າອັນນີ້ນີ້ ເອົາກ້ອງອັນນັ້ນຂອງໄອ້ເມກມາຖ່າຍ ຂອງໂຕມັນກະແຈ້ງຄືເກົ່າເນາະ ລະມັນນິ່ງ ມັນຄັກ. ໂອ້ ຕາຍ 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 ເຮັດຈັ່ງໃດຊິໄດ້ເນາະ ມັນຊ້າ ມັນເກົ່າເກີນໄປແລ້ວເນາະ ທຸກຢ່າງມັນຕ້ອງທັນໂລກທັນສະໄໝເນາະ. ທີ່ຈິງກໍບໍ່ໄດ້ຊີຣຽສເດ້ ຄັນກ້ອງມັນຄືກັນ ອັນນີ້ມັນຕ່າງກັນໂພດເວີຍ. ຫຍັງເກາະໄມ້ຫວາ ໄດ້ໂຕດຽວທຸກຄົນເອີຍ. ຕອນນີ້ນີ້ຄືຊອກໝາກຫີນມາຖ່ວງ ເພາະວ່າເຫຍື່ອມັນບໍ່ຈົມນ້ຳເນາະ ມັນບໍ່ຈົມນ້ຳ ເຮົາກໍຕ້ອງໄດ້ເສີມເຂົ້າໄປ. ໄປ ດຽວຢາມໂຕນີ້ແລ້ວ ເຮົາກໍຊິໄປຢາມໂຕມັນອັນນ່າ ໂຕຢູ່ອັນຟາກນັ້ນເລີຍເນາະ ວ່າຊິເປັນຈັ່ງໃດ. ໂຕນັ້ນແຮ່ງຍາວກວ່ານີ້ຫຼາຍເນາະ. ໄປ ໜ້າຈະໄດ້ໂຕໜຶ່ງແຫຼະ ກໍເບິດລະມື້ນີ້ ຈົບເນາະ. ໄປ ປ່ຽນຍ້າຍຫົວເຮືອ. ໝານອີກແລ້ວເດີທຸກຄົນ ແຕ້ມທີສອງເນາະ. ຕອນນີ້ກໍຄືປາເຄິງຫວາ ໜ້ອຍ ປາເຄິງນ້ອຍທຸກຄົນເນາະ. ກະທີ່ຈິງເປົ້າໝາຍເຮົາແມ່ນໂຕນີ້ແຫຼະເນາະ ທີ່ເຮົາຊິມາເຮັດມື້ນີ້ເນາະ ກໍຄືປາເຄິງນ້ອຍນີ້ແຫຼະ. ໂອ້ ໂຕນ້ອຍຫຼາຍປານນີ້ ໂຕໃຫຍ່ຊິສ່ຳໃດເນາະ ໄອ້ເກດເນາະ. ແຕ່ວ່າເປັນຫຍັງຄືບໍ່ໄດ້ມັນຫວາ? ຂໍຊື່ຫັ້ນເດ້. ຮະ? ຂໍເບັດເຂົາຊື່ຫັ້ນເດ້. ຊື່ແລ້ວຫວາຫັ້ນ? ບໍ່ ຂໍເບັດຊື່ເມື່ອກີ້ນີ້. ຖືກອີກແລ້ວຫວາ? ໜຸ່ຍ ໜຸ່ຍ ໜຸ່ຍ. ໂອ້ ໂຕໃຫຍ່ ໂຕໃຫຍ່. ໂອ້ຍ ທຳມະດາປາເຄິງເຮົາຕ້ອງມີໂຕເກາະມັນກໍ. ໂອ້ຍ ສະແດງມັນກິນນ້ຳເລິກ ໄອ້ເກດ. ຫຶ? ໄມ່ມີກະຕອງ. ມີຫຍັງມີກະຕອງ? ໄມ່ມີທີ່ ໂອ້ ກະຕອງຕັກມັນຫັ້ນຫວາ? ເຮັດໃດເອົາມັນບໍ່ໄດ້ຫວາ? ໂຕໃຫຍ່ຫວາ? ເອີຍ ໂຕໃຫຍ່ທຸກຄົນ. ນີ້ ນີ້ ຍົກຂຶ້ນເຮືອເລີຍກໍບໍ່ໄດ້ຫວາ? ວ້າ ໂຕສ່ຳພໍ່ເລີຍເດ້ນະ. ນ້ອຍກວ່າພໍ່ໜ້ອຍໜຶ່ງ ເອົ້າ ສ່ຳກັນຫັ້ນແຫຼະ ເນາະ. ໜຸ່ຍ ດຶງໄວ້ ດຶງໄວ້ ດຶງໄວ້. ໜຸ່ຍ ຂໍທອງເຮົາຢູ່ເດ້. ຂໍທອງຫວາ? ຂໍທອງ. ປາດ ໂທ້ ມີແນວກິນແລ້ວພີ່ເບກເອີຍ. ເອົາມາວາງໄວ້ນີ້ ດຽວມັນໂດດ. ບໍ່ວາງຈະໄດ້ອີກ. ບໍ່ວາງກໍໄດ້ ບໍ່ໂດດດອກ ຄັນໂດດມັນໜັກຫູ. ໜຸ່ຍ ໜຸ່ຍ ໜຸ່ຍ. ຄວາມພະຍາຍາມຂອງເຮົາຢູ່ໃສ? ຄວາມພະຍາຍາມຂອງເຮົາຢູ່ທີ່ນັ້ນ. ເບັດເຮົາບໍ່ຈຸພື້ນນະ. ຄວາມພະຍາຍາມຂອງເຮົາຢູ່ທີ່ນັ້ນເໝືອນເດີມ. ເອົາໝາກຫີນໃສ່ອີກຕົວະ ຢູ່ຕີນເຈົ້າຫັ້ນເດ. ບໍ່ ຢູ່ຫັ້ນເມື່ອກີ້ນີ້. ບໍ່ເປັນຫຍັງ ບໍ່ເປັນຫຍັງ ເຮົາມີເວລາໝົດຄືນມື້ນີ້ນະ 4 ໂມງເຊົ້າຈຶ່ງກັບ ຊິເປັນຫຍັງ? ເຫຍື່ອຊິໝົດ. ໂດບພະລັງດີດຈັກສອງເມັດ ແລ້ວກະຈຳເຊົ້າຖືເຂົ້າເນາະ. ເວົ້າຫຍອກເດີທຸກຄົນເດີ ເວົ້າຫຼິ້ນຊື່ໆ. ໜຸ່ຍ ໜຸ່ຍ ນ້ຳໜັກປະມານເທົ່າໃດຫັ້ນ? ໂລກວ່າ. ຮະ? ໂລກວ່າຫວາ? ຂອງແທ້ ຂອງແທ້ທຸກຄົນ. ດຽວໄປແລ້ວຊິໄປເອົາ ໜ້າຈະມີເມນູຢູ່ແຫຼະມື້ນີ້ ມີກັບຂ້າວລະ. ເພາະບໍ່ໄດ້ເອົາຫຍັງມາອີ່ຫຼີອີ່ຫຼໍໃນຮອບນີ້ທຸກຄົນ. ໄປລຸຍຕໍ່ນະທຸກຄົນເນາະ ຄືປາເຄິງກິນພ້ອມກັນສອງໂຕເລີຍມື້ນີ້. ນີ້ ຂອງແທ້ ຂອງແທ້ ຂອງແທ້ແທ້ຫວາ. ເບິ່ງຫາງທຸກຄົນ ເພາະວ່າມັນແດງ ປຶດ ເຫຼືອງແຈະເລີຍທຸກຄົນ ແດງແຈະແຫຼະເລີຍ. ເຮັດຈັ່ງໃດຊິມີຄູ່ມາອີກບາດນີ້? ວາງລະ ວາງລະຊິງລົດບໍ່ໄດ້ ໄອ້ເກດເດີ. ເຮືອເຮົາມາລ່ອຍຂອງເຂົາເອົາ ແຕ່ວ່າຈັກນີ້ກະຕູດຂອງເຂົາເອົາ. ໂອ້ ລະວັງອັນຫາງອັນນີ້ຕຳ ຕຳຕໍ ໂອ້ຍ ຫັກແປງ. ເຫັນບໍ່ທຸກຄົນ ແດງໆຫັ້ນກະຄືບ່ອນເຮົາກໍ່ໄຟໄວ້ເນາະ. ຂອງແທ້ ຂອງແທ້ ຂອງແທ້ແທ້ຫວາ. ເອົາທຸກຄົນ ເລື້ອຍໆເນາະ ຄັນໄດ້ປາຊິມາຖ່າຍທຸກຄົນເບິ່ງອີກ. ໄປ ຂີ່ລົດກັບໄປເອົາທຸກຄົນ ຂໍຊື້ອີກລະ ສອງໂຕແລ້ວທຸກຄົນ. ຄັນສົມມຸດວ່າມັນອັນນ່າ ຄັນວ່າຕະຂໍມັນດີນະທຸກຄົນ ບອກເລີຍວ່າສອງໂຕນີ້ຄືຊິບໍ່ລອດເນາະ. ແຕ່ວ່າໂຕກໍຄືຊິໂຕໃຫຍ່ຢູ່ເດ້ ເບິ່ງຫັ້ນ ເພາະວ່າເອົາຈົນຂໍເບັດຊື່ນະທຸກຄົນ. ຕອນນີ້ຄືສອງອັນລະ ໄອ້ເກດວ່າເສຍດາຍຢູ່ນີ້ ເພາະວ່າມື້ໜ້າຊິເອົາຕະຂໍທີ່ມັນໃຫຍ່ກວ່ານີ້ເນາະ ມາລຸຍມັນ ແລ້ວກະຂໍທີ່ມັນດີກວ່ານີ້ ແຂງແຮງກວ່ານີ້ເນາະ. ໂອ້ ເບິ່ງກ່ອນ ຂ້ອຍກັບໄປນີ້ ຂ້ອຍຊິໄປເບິ່ງຢູ່ລາຊາດ້າກ່ອນ ໜ້າຈະເອົາເບີ 14 ຂ້ອຍວ່າ. ຮະ? ເບິ່ງໄດ້ ມັນຖືກຕໍ່ໄດ້ບໍ່ນີ້? ມີຕໍ່ກໍ ຂ້ອຍວ່າເອົາເບີ 14 ພໍດີງາມ. ໂອ້ 14 ນີ້ກໍໃຫຍ່ຢູ່ເດ້ ໃຫຍ່ແຮງຢູ່ເດ້ເນາະ. 14 ນີ້ເຂົາເອົາປາເຄິງໃຫຍ່ເລີຍເດ້ 14 ນີ້. ເອົາສ່ຳນີ້ກໍລະພໍແລ້ວແຫຼະ ແຕ່ວ່າເອົາໂຕທີ່ມັນດີໆ ມັນຈັ່ງຊິໂອເຄເນາະ. ໄປທຸກຄົນ ໄປລຸຍຕໍ່ ໄປເບິ່ງຕໍ່ເນາະ. ອືດ ໂທ້ໂທ້ ອີ່ພໍ່ອີ່ແມ່ ພີ່ປ້ານ້າອາ. ເອົ້າ ຄືມີຂໍເບັດນຳ ຄືມີຂໍເບັດຢູ່ໃນຖົງນີ້ນຳ ຖົງປາເຄິງນີ້. ພໍ່ອີ່ແມ່ກໍບໍ່ແມ່ນເຟີດເລີບ. ໄຊໂລກວ່າທຸກຄົນ ເກືອບ 2 ໂລເນາະ ໄຊນີ້. ເອົາປະໄວ້ນີ້ແຫຼະ ມີຊີວິດຢູ່. ທີ່ຈິງຄັນມັດໄວ້ມັນບໍ່ໄດ້ຕາຍເດ້ປານີ້. ເຮົາກໍຊິບໍ່ໄດ້ມັດດອກ ເພາະວ່າໄປກັບຢູ່ເນາະມື້ນີ້. ມັດໄວ້ສອງມື້ກໍບໍ່ເປັນຫຍັງນີ້ເກດ. ແມ່ນ ມັນຢູ່ໃນນ້ຳ ແຕ່ວ່າມັນຊິຈ່ອຍປາ. ອັນ ຂໍ້ເບັດນີ້ເອົາໄວ້ໃສນີ້? ມັນຢູ່ນີ້ນະ ຂ້ອຍເຫັນຢູ່ຖົງປາເຄິງອະ. ແມ່ນໃຊ່ປະ? ໂອ້ ເຫັນກະຕຸກມັນລະ. ປານນັ້ນວ່າຊິອັນນ່າ ກິນຕົວດຽວກໍພໍແລ້ວເນາະ ກິນພໍບໍ່ຕາຍເນາະ. ໄປເຮືອນຈຶ່ງວ່າກັນໃໝ່ເນາະ ອຸດສ່າມີຜົນງານ. ວ່າຊິເອົາປາອັນນ່າ ປາສູດ ຄືວ່າຕົວໃຫຍ່ເລີຍເນາະ. ອັນນີ້ແມ່ນລູກມັນແທ້ໆເລີຍ ແຕ່ວ່າໂຕນີ້ ໂຕລູກມັນນີ້ຄືຊິໂຕສ່ຳໃດວະ ໄອ້ເກດ? ລູກແບບລູກເກີດຈາກທ້ອງຫັ້ນນະ. ປົກກະຕິນະ ຂ້ອຍກໍເບິ່ງຄືຊິໂຕນ້ອຍໆແຫຼະເນາະ ບໍ່ໃຫຍ່ແຮງດອກເນາະ. ບໍ່ໃຫຍ່ແຮງໄດ ແຕ່ວ່າພັດທະນາການໂຕນີ້ກໍໜ້າຈະປະມານເດືອນໜຶ່ງ ປະມານນັ້ນ ຄິດວ່າເດ້. ດຽວໄປກິນປີ້ງປາເຄິງນ້ອຍທຸກຄົນ. ສ່ວນຕົວກິນຕົວດຽວພໍແລ້ວເນາະ ຕົວໃຫຍ່ໄວ້ເປັນຜົນງານເນາະ. ມີຕົວດຽວກໍປີ້ງຕົວດຽວແຫຼະ ບໍ່ພໍກໍກິນປາປົ່ນອີກ. ນັ້ນ ທຳມະດາທຸກຄົນ ເຄີຍກິນປີ້ງປາເຄິງຄັ້ງແລກເດີ ແຕ່ເທື່ອໄດ້ກິນແຕ່ຈຸ່ມ. ຕົວນັ້ນຊິບໍ່ໄປຈຸ່ມຊະວ່າຕົວນັ້ນ. ໄດ້ ໄດ້ ເນາະ. ໂອ້ ກຽມຜັກ ເກັບຜັກດີໆ. ຮະ ເຈົ້າເອົາໄປໃຈກ່ອນ ຂ້ອຍຊິໄປຕັດໄມ້. ເອົາ ມາ ໄປຢາມເບັດນີ້ຍັງບໍ່ແລ້ວເດ້. ຢາມມາ ເອົາມາຊັ້ນ. ໄດ້ປາຕົວໃຫຍ່ເດ້ທຸກຄົນ ໄດ້ກິນປາຕົວນ້ອຍເນາະ ກິນພໍອີ່ມເນາະ ກິນສ່ຳໃດສ່ຳໜຶ່ງ ເຮົາກໍຊິກັບລະນີ້ ເຫັນບໍ່? ຕົວດຽວກໍເຫຼືອໆເນາະ ເຮົາມີຂອງກິນຢູ່ໃນກະເປົາອີກໜ້ອຍໜຶ່ງເນາະ. ກະສ່ຳນີ້ກະໜ້າຈະໂອເຄແລ້ວແຫຼະ ປີ້ງປາເຄິງນ້ອຍທຸກຄົນ. ນີ້ເດີ ພໍ່ແມ່ພີ່ນ້ອງເດີ. ໂອ້ຍ ໜວດບັນທຶກອັນນັ້ນລະ ໜວດບັນທຶກອັນນ່າ ອັນນັ້ນເນາະ ຖືກຂີ້ເຖົ່າ. ຕົວປິດໄຟ ດຽວແປງຖ່ານນິດໜຶ່ງກ່ອນ ເພາະວ່າບໍ່ເຫັນຮອດຖ່ານເລີຍເນາະ. ນີ້ເນາະ ໂອ້ຍ ເອົາໄວ້ ເອົາໄວ້ ອັນນັ້ນເອົາໄວ້. ໂອ້ຍ ປີ້ງເນາະ ກິນສາມຄົນ. ເອົາ ປີ້ງຊັ້ນນະ ເອົາມາປີ້ງ. ມາ ຄົວແລ້ວວ່າເດ້ ມີດ. ໂອ້ ໄດ້ປາເຄິງອີກແລ້ວທຸກຄົນ. ເອົາ ບໍ່ຕ້ອງຫາກິນໃຫຍ່ດອກ ເຮົາເອົາກິນນ້ອຍໆນີ້ແຫຼະ ໄອ້ເກດເນາະ. ກິນນ້ອຍໆ ແຕ່ກິນດົນໆເນາະ. ແມ່ນແຫຼະ. ໄດ້ອີກໂຕໜຶ່ງແລ້ວທຸກຄົນ ໄອ້ເກດໄປຢາມເບັດ ແລ້ວໃສ່ເບັດອັນນ່າ ຄັນໄມ້ໄຜ່ທີ່ທຸກຄົນເຫັນແລກໆຫັ້ນນະເນາະ. ຕອນນີ້ດຽວໂຕຍແປງຖ່ານແປງຫຍັງອີກກ່ອນ ເພາະວ່າມັນໄດ້ປ່ຽນອີກອັນໜຶ່ງທຸກຄົນ ເຮັດສອງໂຕເນາະ. ດີແທ້ກໍໃສ່ຮຽງກັນເລີຍແຫຼະ ເພາະວ່າໂຕມັນບໍ່ໄດ້ໃຫຍ່ຫຼາຍດອກເນາະ. ໃສ່ຮຽງກັນແລ້ວກໍແລ້ວເນາະ. ນີ້ຖ່ານເຮົາ ໃຄແຕ່ໂຕຍໄປດັງໄຟໄວ້ແຕ່ແລກເນາະ ບໍ່ຊັ້ນລະແມ່ນມາກຸມດັງຢູ່ນີ້ ບໍ່ໄດ້ກິນຈັກເທື່ອ. ໃຈເຢັນໆ ໄອ້ເມກ ດຽວຊິອີ່ມກ່ອນ. ປີ້ງປາກົດຄັງກິນພ້ອມກັນສອງຕົວທຸກຄົນ. ເອົາ ປາດີ້ນ ນີ້ທຸກຄົນເນາະ ຂອງແທ້ແທ້ຫວາ ບໍ່ເຊື່ອນະ. ສອງໂຕ ແຕ່ໂຕນ້ອຍ ໂຕໃຫຍ່ເຮົາເອົາໄວ້ກັບເຮືອນເນາະ ໄວ້ໄປຈຸ່ມກິນ. ອັນນີ້ຄືມີສອງແຕ້ມລະທີ່ເຮົາໄດ້ເນາະ ກໍຄືໄດ້ແນ່ນອນເນາະ ໄດ້ກິນແນ່ນອນ. ດຽວເອົາປາສະທຸງມາປີ້ງນຳທຸກຄົນ. ດຽວປີ້ງໂຕນີ້ໄປເນາະ ຄ່ອຍໆພິກໄປ ນີ້ ນີ້ທຸກຄົນ. ອາໂກ້ຍ ດີເຮັດໄປທາງດຽວກັນເນາະ ມັນຈັ່ງຊິບໍ່ຈຸເນາະ. ດຽວເອົາໄມ້ມາກ່າຍຂາກ່າຍນັ້ນອີກໜ້ອຍໜຶ່ງກ່ອນ ເພາະວ່າມັນຫາງຊິຈ້ຳເນາະ ຫາງມັນຊິ ຫາໄມ້ມາຄ້ຳນີ້ກໍໄດ້. ດຽວໂຕຍຄ້ຳກ່ອນ. ຮຽບຮ້ອຍທຸກຄົນເນາະ ເຂົ້າ ເຂົາເອີ້ນວ່າເຂົ້າອັນນ່າ ໂຄດຊຽງໝ້ຽງເນາະ. ແຕ່ວ່າຂ້ອຍຄືວ່າອີ່ມໆຢູ່ວະ. ເດີ ປາສະແປມນີ້ ຂ້ອຍຍັງອີ່ມໆຢູ່ ຍັງບໍ່ໄດ້ຮູ້ສຶກຢາກປານໃດເທື່ອ. ເດີ ກິນໄປຫາກຊິຢາກ ຮອດໂມງລະ. ໂອ້ຍ ກາຍແລ້ວຫັ້ນຕິໂມງ ໄປຈັດໂທງ. ໂອ້ ເອົາອັນນ່າ ບໍ່ມີອັນນັ້ນແລ້ວເນາະ ບໍ່ຢາກໃສ່ຝານີ້ ໃສ່ໃນຝານີ້ກໍໄດ້. ເອົາໄຂ່ ເດ້ ອັນນີ້ກໍນີ້ ຄຸນວິໂຣດ ຈຸຈິຈຸຈິ. ກິນເມື່ອຍແລ້ວຕິເບາະ. ອ້າວ ພໍມີນ້ຳຈິ້ມ. ເອົາເລີຍ. ໂອ້ ຫາມັນຈາກປາຍກ່ອນ. ເຂົ້າທີ່ມືນະ. ໂອ້ຍ ຍັງຕິດຢູ່ ຕິດຄືເກົ່າ. ມັນອາດຈະໃສ່ເອົານ້ຳມັນເນາະ. ຂ້ອຍກໍຕິດຄືກັນ. ໃສ່ຕົວນ້ອຍມາກໍ ປານີ້ ປາສະດຸ້ງ ລອງເບິ່ງ ເບື່ອໄດ໋. ສຸກເລີຍ ໂຄດສຸກເລີຍ ສຸກຈົນເຫຼືອງ. ຄົນລະໂຕເດີ ມີສາມໂຕເດ້. ກິນໄດ້ເວີຍ. ເອີ ໄດ້ໜຶ່ງ ໂຕນ້ອຍ ໂຕກິນໂຕໜຶ່ງລະ. ນີ້ ຄືບໍ່ໂຕໃຫຍ່. ປາເຄິ່ງລຸ້ນ ລຸ້ນລູກເນາະທຸກຄົນ ແຕ່ເບິ່ງເນື້ອ ປາດຕິໂທ ອີພໍ່ອີແມ່. ອືຫື ໂຄດແຊບ ໂຄດຫວານ. ເລື່ອງເລີຍລະເນາະ. ແຊບລະເນາະ. ຍັງຊິໄປຢາມເບັດອີກເດ້ທຸກຄົນ. ປາເຄິ່ງທຳມະຊາດທຸກຄົນ ເຖິງຊິເປັນລຸ້ນລູກ ແຕ່ວ່າເນື້ອມັນຫຼາຍເດ້. ພຸ້ນນະ ເບິ່ງເນື້ອມັນນີ້ນະ ປາດ ອີພໍ່ອີແມ່. ເອົາ ຊີ້ນເຫ່ຍຢູ່ນີ້ໝົດເລີຍ. ອືຫື ທາງອອກນີ້ກິນໄດ້ໝົດເລີຍ. ອະລ່ອຍ. ເລື່ອງໃນການ ດຽວກິນເຂົ້າກ່ອນທຸກຄົນ. ຖືວ່າພາລະກິດຂອງເຮົາກະຍັງຊິໄດ້ໄປຢາມເບັດອີກຢູ່ ແຕ່ວ່າຄັນວ່າມີກະຊິເກັບບັນຍາກາດມາໃຫ້ທຸກຄົນເບິ່ງນີ້ແຫຼະເນາະ. ຄັນວ່າອັນນັ້ນກະບາງທີກະໄວ້ເຈີກັນມື້ອື່ນພຸ້ນແຫຼະ ວ່າຊິໄດ້ປາຫຼາຍປານໃດເນາະ ຫຼືວ່າບາງທີໂຕກະຊິຖ່າຍເລັກໆນ້ອຍໆ ແລ້ວກະມື້ອື່ນໄປຕໍ່ເນາະທຸກຄົນ ອາດຈະໄດ້ເຮັດເມນູເນາະ. ໄປ ໄວ້ເຈີກັນຄລິບໜ້າທຸກຄົນ ກິນປາກ່ອນເດີ.